ܟܐ ܣܝܕܝ ܐܓܪܬܘ. ܦܘܬ ܚܘܪܐ. ܟܐܡܪ ܡܟܢܫܬܘ ܕܡܪ ܐܚܘ ܒܗܘܠܢܕܐ، ܪܝܬ ܝܘܣܦ ܟܐܡܪ ܒܫܡܝ ܘܒܫܡܐ ܕܟܢܫܬܘ ܕܡܪ ܐܚܘ ܟܡܩܕܡܝܢܐ ܐܬܐ ܬܥܙܝܬܐ ܐܠܝ ܒܢܘܝܐ، ܒܩܡܝܬܘ ܠܐܝܩܪܬܘ ܕܡܚܣܝܘ ܚܒܪܘ ܐܣܟܢܕܪ ܐܠܦܬܟܝܢ ܠܚܒܪ̈ܘܢܐ ܕܦܠܚܘܢܘ ܠܘ ܥܡܘ ܟܠܕܘܝܐ ܘܣܘܪܝܘܝܐ ܘܐܬܘܪܘܝܐ ܟܠܗ. ܚܒܪܘ ܐܣܟܢܕܪ ܡܬܒܬ ܠܗ ܒܡܐ ܡܠܝܕܐ ܘܒܥܐ ܡܠܝܕܐ ܕܟܬܒܐ ܐܓܘܢܝܣܬܘ ܘܚܐ ܡܥܐ ܡܠܝܕܐ ܕܡܚܝܕ ܠܗ ܕܦܘܝܫ ܥܠ ܐܝ ܪܓܠܘ ܗܘܐ ܘܦܪܣ ܚܙܒܝܕܢ ܣܘܪܝܘ ܬܝܒܝܘ. ܚܒܪܘ ܐܣܟܢܕܪ ܒܙܡܝܪܘܬܝܕܐ ܥܠ ܐܝ ܚܐܪܘܬܘ ܘܐܝ ܚܕܘܝܘܬܘ ܓܕ ܦܘܝܫ ܫܡܥܘ ܩܐܝܬܘ ܒܘ ܕܪܒܘ ܕܟܠܝܢܐ. ܘܥܡܠܘ ܐܡܬܘܝܘ ܓܕ ܡܝܕܘܡ ܗܘܠ ܕܟܝܬܘ ܒܛܠܐ ܘܣܘܗܕܐ ܟܕܘ ܚܒܪܘ ܐܣܟܢܕܪ. ܚܒܪܘ ܐܣܟܢܕܪ، ܘܥܕܘ ܟܘܒܝܢܐ ܠܘܟ ܒܘ ܕܪܒܝܬܘܟ ܓܕ ܡܠܚܝܢܐ. ܟܬܐ ܐܓܪܬܘ ܓܒܪܝܠ ܐܝܕܝܢ. ܟܐܡܪ ܬܒܘ ܡܚܫܘܢܘ ܫܡܥܝܢܐ ܘܟܬܠܝ ܣܒܪܘ ܕܦܘܝܫ ܫܪܘܓܘ ܒܘ ܕܪܒܘ ܕܦܠܚܘܢܘ، ܪܝܫܘ ܒܣܝܡܘ ܠܟܠܝܢܐ. ܡ ܐܡܪܝܟܐ ܓܒܪܝܠ ܐܝܕܝܢ. ܒܛܘܡܒܐ ܕܘ ܣܘܝܕ ܐܝܕܝܢ ܥܝܣܐ ܙܬܐ ܟܠܡܐ، ܚܙܢܘ ܓܠܒܐ ܥܠ ܐܘ ܚܘܣܘܝܘ ܕܘ ܐܚܘܢܘ ܡܬܝ، ܘܡܘܬܝܕܐ ܠܬܘ ܘܙܒܢܝܕܐ ܠܘ ܥܡܪܘ ܕܐܠܘܗܘܝܘ، ܘܡܘܬܘ ܩܡ ܟܠܝܢܐܝܘ. ܘܛܘܒܘ ܐܠܗ ܕܬܪܐ ܠܗ ܐܫܡܘ ܛܘܒܘ ܒܬܪܗ. ܟܬܘ ܡܝܩܪܘ ܚܘܠܘ ܡܟܘ ܫܒܘ ܒܚܕܝ ܡܢ ܐܘܪܫܒܘܪܝ ܕܘ ܣܘܝܕ، ܟܡܩܕܡܢܘ ܟܐܡܪ ܐܒܘܝܕܝ ܠܐܝܩܪܬܘ ܕܡܚܣܝܘ ܐܣܟܢܕܪ ܐܠܦܬܟܝܢ، ܟܛܘܠܒܢܘ ܠܗ ܚܘܣܘܝܘ ܡ ܐܠܘܗܘ، ܒܫܡܝ ܘܒܫܡܐ ܕܐܝܩܪܬܘ ܕܒܝ ܒܚܕܝ، ܟܐܡܪܢܘ ܐܠܘܗܘ ܡܚܣܐ ܠܗ ܘܣܒܪ ܠܐܝܩܪܬܘ ܘܠܚܒܪ̈ܘܢܝܕܐ ܟܠܗ. ܟܬܠܘܟ ܐܓܪܘܬܘ ܗܬ ܚܒܪܘܢ؟ ܟܬܠܝ ܐܓܪܬܘ، ܟܬܠܝ ܣܒܪܘ ܠܘܓ ܡܩܪܘܝܐ ܕܬܪܬܝ ܟܘܪܝܘܕܘ ܠܘ ܛܥܝܢܘ ܐܢܘ ܕܡܩܕܡܢܘ ܠܗ ܡܝܩܡ ܒܠܟܝ ܡܬܝܘ ܠܚܒܪܘܢܐ ܢܩܐ ܚܪܬܘ، ܒܣ ܐܝ ܥܕܬܘ ܕܡܪ ܦܛܪܘܣ ܕܗܠܘܢ ܒܪܝܢ ܒܣܬܘܩܘܢ، ܒܫܡܐ ܕܝ ܣܝܥܬܘ ܕܝ ܥܕܬܘ، ܕܝ ܗܝܐ ܕܝ ܥܕܬܘ، ܟܛܠܒܝ ܪܝܫܘ ܒܣܝܡܘ ܠܐܝܩܪܬܘ ܕܘ ܐܓܘܢܘ ܟܠܗ، ܕܫܘܬܘܣܝܕܐ ܟܠܗ ܘܕܝܠܢܘܝܬ ܠܐܣܘ، ܒܘ ܡܙܠܘ ܕܢܩܝܠ ܒܝܢܘܬܝܢܐ ܐܘ ܚܒܪܘ ܡܬܝ ܐܣܟܢܕܪ ܐܠܦܬܟܝܢ، ܟܘܕܥܝܢܐ ܘܠܐ ܚܢܣܬܐ ܛܘܒܐ ܒܬܘܝܘܬܘ ܡܫܚܠܦܐ ܕܗܘܝ ܠܢ ܐܥܡܐ، ܕܗܝ ܡܚܙܐ ܠܢ ܚܒܪܘ ܛܘܒܘ. ܟܝܬܘ ܐܓܪܬܘ ܣܬܢܝܬ ܟܬܝܘ ܗܢܝ ܣܠܫܢܝܢܐ. ܐܘܟܝ، ܡܕܡܢܘ ܗܪ ܟܘܕܘ. ܕܘ ܐܢܓܠܝܙܝ ܟܬܠܢ ܐܓܪܬܘ ܠܐܝܩܪܬܘ ܕܡܝܩܪܘ ܐܣܟܢܕܪ ܐܠܦܬܟܝܢ، ܠܘܚܝܕܘ ܣܘܪܝܘ ܕܘ ܪܝܦܝ، ܠܘܓܒܘ ܕܚܐܪܘܬܘ ܐܡܬܘܢܘܝܐ ܕܒܝܬ ܢܗܪܝܢ، ܣܘܪܝܘ ܬܝܒܝ. ܒܫܡܐ ܕܘ Assyrian American Association، ܘܚܝܕܘ ܐܬܘܪܝܐ ܕܐܡܪܝܟܐ، ܡասܐܟܫܘܣܬܣ، ܟܒܥܝܢܐ ܕܡܘܕܥܝܢܐ ܗܪ ܟܐ ܟܡܩܕܡܝܢܐ ܐܒܘܝܕܢ ܠܐܝܩܪܬܘ، ܠܘܚܝܕܘ ܣܘܪܝܘ ܕܘ ܪܝܦܝ، ܠܘܓܒܘ ܕܚܐܪܘܬܘ ܕܒܝܬ ܢܗܪܝܢ، ܘܠܘ ܥܡܝܕܢ ܟܘܠܢܘܝܬ ܒܒܪܝܬܘ، ܥܠ ܐܝ ܚܣܪܐ ܪܒܬܘ ܕܗܘܝ ܠܢ ܕܡܝܩܪܘ ܐܣܟܢܕܪ ܐܠܦܬܟܝܢ ܕܟܬܘܐ ܚܐ ܡܥܐ ܥܡܘܕܐ ܕܝ ܐܡܬܝܕܢ ܘܚܐ ܡܛܥܘܢܐ ܕܘ ܚܝܕܘ ܘܚܒܪܘ ܕܘ ܚܝܕܘ ܕܘ ܥܡܘ ܣܘܪܝܘܝܘ ܟܠܕܘܝܘ ܐܬܘܪܘܝܘ ܒܒܪܝܬܘ ܟܘܠܗ. ܟܬܠܢ ܣܒܪܘ ܟܛܠܒܝܢܐ ܡ ܐܠܘܗܘ ܕܒܐ ܠܗ ܕܟܬܘ ܒܡܠܟܘܬܘ ܘܕܡܚܬ ܠܗ ܒܢܢܘܫܐ ܕܟܬܒܢ ܪܚܝܡܐ ܠܫܢܐ. ܥܡ ܐܝܩܘܪܐ ܥܡܘܩܐ ܘܪܚܫܐ ܟܦܠܓܝܢܐ ܠܢ ܥܡܝܟܘܢ، ܐܠܝܣ ܚܢܐ، president. ܟܬܪܟܐ ܟܒܥܘܢܘ ܕܡܩܕܡܘܢܘ ܐܘ ܟܐܒܝܕܝ ܠܐܝܩܪܬܘ ܟܘܠܗ، ܕܐܢܘܣܬܐ ܒܚܫܘ ܡܛܝܠܝ ܐܘ ܡܘܬܘ ܕܘ ܚܒܪܘ ܐܣܟܢܕܪ، ܪܝܫܘ ܒܣܝܡܘ ܠܟܠܝܟܘܢ، ܐܣܟܢܕܪ ܚܐ ܚܒܪܘ ܛܘܒܐ ܓܠܒܐ. ܡܣܒܐ ܗܬ ܦܝܙ ܢܩܐ ܚܪܬܘ ܡ ܒܪܘܟܣܠ ܝܬܐ. ܟܝܬܘ ܠܐܝܩܪܬܘ ܕܣܘܪܝܘ ܬܝܒܝ ܟܘܠܗ ܫܠܘܡܘ، ܒܚܫܘ ܪܒܘ ܡܛܝܠܢ ܐܘ ܛܝܒܘ ܕܢܩܝܠ ܡܒܝܢܘܬܝܢܐ ܐܘ ܚܒܪܬܟܘܢ ܐܣܟܢܕܪ ܕܢܚܘ ܕܟܬܘܐ ܗܕܘܡܘ ܕܝ ܣܝܥܬܘ ܕܘ ܡܘܬ ܒܐܡܬܘܝܐ ܕܒܝܬ ܢܗܪܝܢ، ܘܒܥܝܢܝ ܙܒܢܘܣܬܐ ܕܟܬܘܐ active ܒܣܘܪܝܘ ܬܝܒܝ. ܚܣܪܐ ܪܒܬܘ ܠܘ ܥܡܝܕܢ ܟܘܠܗ ܘܕܝܠܢܘܝܬ ܠܐܝܩܪܬܘ ܕܣܘܪܝܘ ܬܝܒܝ ܘܠܐܝܩܪܬܝܕܐ ܘܠܘ ܡܘܬ ܒܐܡܬܘܝܘ. ܐܣܟܢܕܪ ܕܟܬܘܐ ܦܪܨܘܦܘ ܕܚܟܝ ܒܝ ܪܚܡܘܠܗ، ܕܟܬܘܐ ܒܘ ܟܝܘܢܘ ܡܟܝܟܘ، ܘܕܟܬܘܐ ܕܐܝܡܐ ܠܬܝܡܘ ܠܚܕܘܕܐ ܪܚܝܡܘ ܥܡ ܓܠܒܐ ܢܘܫܐ، ܟܡܩܕܡܝܢܐ ܐܒܘܝܕܢ، ܘܟܛܠܒܝܢܐ ܪܝܫܘ ܒܣܝܡܘ ܠܐܝܩܪܬܘ ܕܣܘܪܝܘ ܬܝܒܝ، ܠܐܝܩܪܬܘ ܕܘ ܚܒܪܘ ܐܣܟܢܕܪ، ܐܢܕܪܝܐܣ ܐܣܠܢ، ܣܘܕܪܬܠܝܐ. ܗܢܘ ܐܬܝ ܒ-email، ܒܣ ܐܘ email ܠܐ ܩܕܪ ܩܘܪܐ ܚܪܦܘܬ، ܒܣ ܟܡܓܪܒܢܘ ܡܪܟܒܢܘ ܠܢ. ܡܘ ܚܝܘܕܘ ܐܬܘܪܘܝܘ ܣܘܪܝܘܝܘ، ܡܘ ܚܘܕܪܘ ܐܬܘܪܘܝܘ ܣܘܪܝܘܝܘ ܕܝ ܡܪܕܘܬܘ ܕܣܬܘܟܗܘܠܡ، ܟܡܩܕܡܝܢܐ ܒܘܝܘܝܐ، ܒܘܬܪ ܡܢ ܢܩܝܠ ܐܘ ܚܒܪܘ ܐܣܟܢܕܪ ܒܝܢܘܬܝܢܐ. ܐܘ ܚܒܪܘ ܐܣܟܢܕܪ ܐܘ ܩܘܠܐ ܕܒܝܢܘܬܝܢܐ ܚܘܟ ܪܒܘ ܘܐ ܠܫܢܝܢܐ. ܚܒܪܘ ܐܣܟܢܕܪ ܕܢܩܝܠ ܒܝܢܘܬܝܢܐ ܚܣܪܐ ܪܒܬܘ ܘܐ ܠܫܢ ܠܘ ܥܡܝܕܢ ܟܘܠܗ. ܐܠܐ ܒܐܦܬܟܪܝܕܢ ܕܐܝܡܐ ܓܘ ܕܘܐ ܐܘ ܚܝܠ ܕܟܬܠܢ ܡܢܗ ܕܐܝܡܐ ܓܘ ܥܘܫ ܒܝܢܘܬܢܐ، ܒܫܡܐ ܕܘ ܚܘܕܪܐ ܚܡܘܪܒܝ ܒܪܣܡܪ ܡܫܬܐܠܢܐ. ܪܫܢܐ ܕܘ ܚܘܕܪܐ ܝܥܢܝ. ܘܚܝܘܕܐ ܐܬܘܪܝܐ ܒܣܘܝܕ، ܐܕܝܘܡܐ ܡܛܝܠܢ ܐܘ ܛܝܒܐ ܡܚܝܫܢܐ ܕܐܣܟܢܕܪ ܐܠܦܬܟܝܢ، ܕܟܬܘܐ ܡܩܡ ܐܘ ܡܫܬܐܠܢܐ ܕܘ ܚܝܘܕܐ ܣܘܪܝܝܐ ܕܘ ܪܝܦܝ SU، ܕܢܩܝܠ ܒܝܢܘܬܢܐ. ܐܠ ܩܘܕܪܢܐ، ܐܠ ܟܘܕܥܝܢܐ ܕܐܘ ܚܫܢܐ ܠܓ ܡܢܩܠ ܐܘ ܠܓ ܕܘܐ ܚܝܦܬܪ ܒܠܐ ܒܐܦܬܟܪܐ ܥܡܝܟܘܢ ܐܟ ܕܐܝܩܪܬܐ ܕܐܣܟܢܕܪ ܐܠܦܬܟܝܢ، ܠܘܐ ܗܠ ܟܠܗ ܠܘ ܚܒܪ̈ܢܐ ܕܟܠܗ ܒܝܘ ܡܢܝ ܥܣܩܐ. ܘܚܝܘܕܐ ܐܬܘܪܝܐ ܒܣܘܝܕ ܟܡܩܕܡ ܡܒܘܝܐ ܐܝܕܐ ܠܝ ܚܣܪܐ ܪܒܬܐ ܠܝ ܐܝܩܪܬܐ ܕܐܣܟܢܕܪ ܐܠܦܬܟܝܢ، ܠܐ ܚܒܪ̈ܢܐ ܘܠܐ ܫܘܬܐܣ̈ܐ ܕܟܬܘܐ ܡܨܪܐ ܥܡܝܗ ܘܕܡܥܫܝܠܗ، ܗܢܝ 60 ܫܢ̈ܐ ܕܘܠܗ ܠܢ ܡܚܝܕܐ ܘܚܝܘܕܐ ܣܘܪܝܝܐ ܕܘ ܪܝܦܝ. ܡܘܢܐ ܡܕܝܢܐ، ܬܠܦܘܢ ܚܒܪܐ ܡܬܝܢ، ܟܝܬܘܐ ܥܡܝܢܐ ܘܚܘܢܐ ܕܘ ܚܒܪܝܕܢ ܣܘܗܕܐ ܐܣܟܢܕܪ، ܟܝܬܘܐ ܥܡܝܢܐ.